ܦܪ̈ܓܢܐ ܡܝܩܪ̈ܐ، ܐܢܐ ܝܘܢ Vivian Hermos، ܝܘܢ top stylist ܘ color specialist. ܐܕܝܘܡ ܝܘܡܐ ܡܚܙܢܘܟܘܢ ܕܐܟܝ ܡܩܪܛܘܬܐ ܟܘܣܐ ܕGeorge Clooney. ܪܒܐ ܣܢܝܐ ܝܠܗ. ܐܘܐ موديل ܕܝܝ ܝܠܗ، ܗܕܝܐ ܕܐܟܝ ܕܚܙܝܐ ܝܠܗ، ܐܝܐ ܝܠܗ ܩܕܡ ܥܕܢܐ. Show this, yes, from near. ܐܝܐ ܝܠܗ ܗܕܟܐ ܟܘܣܐ ܕܝܝ ܝܪܝܟܐ، ܗܕܝܐ ܡܚܙܢܘܟܘܢ ܕܐܟܝ ܥܒܕܬ ܓܘ ܕܝܗ layers، ܐܝܓܗ ܡܩܪܛܢ ܡܢ ܟܪܝܐ ܝܪܝܟܐ. ܒܣ ܠܐ ܬܥܒܕܢ ܟܪܝܐ ܪܒܐ ܠܐܟܐ، ܘܢܬܝܬܐ ܕܝܗ ܦܠܛܢܐ، okay? ܘܠܩܕܡܐ، ܠܩܕܡܐ، the front, please. Yes. ܠܐܟܐ، ܗܕܝܐ ܕܚܙܝܬܘܢ ܠܝ ܗܕܟܐ، ܐܟܐ ܒܬ ܥܒܕܢ ܟܠܗ ܐܢܐ layer ܟܪܝܐ، ܚܕܟܡܐ ܝܪܝܟܐ، ܩܛܪܝ ܡܐܟܐ. Okay? ܚܙܝܐ ܝܬܘܢ ܐܘܐ موديل؟ ܝܡܚ ܩܝܟܐ ܡܝܓܝ. ܐܘܐ ܝܠܗ، ܚܪܬܐ ܚܙܝܬܘܢ ܠܗ. Okay. ܗܕܝܐ ܒܕܝܢ ܬܥܒܕܢ ܟܘܣܐ ܡܝܢܐ. Yes. Come near, Audrey, you can show. Yes, here. For the haircut. ܒܕܐܟ ܡܢ ܠܩܕܡܐ، ܐܢܐ ܒܕܝܢ ܡܐܟܐ ܡܩܕܡܐ، ܚܕܟܡܐ ܐܢ ܟܪܝܐ ܡܐܟ ܕܐܘܐ ܕكريستيانو رونالدو، ܩܡ ܒܕܝܢ ܡܢ ܒܬܪܐ، ܐܘܐ ܒܕܝܢ ܡܢ ܩܕܡܐ، okay? ܡܩܪܛܢ ܗܕܟܐ ܡܬܢ ܨܘܒܬܝ ܐܝܐ ܕܐܘܠܬܚ ܠܐܟܐ، ܬܘܢ ܡܩܪܛܐ. ܚܪܬܐ ܬܙܢ ܡܫܟܚܢ line ܕܝܝ ܚܕ ܚܕܐ. Okay. ܪܒܐ ܪܒܐ ܣܢܝܐ ܝܠܗ. ܟܠܚ ܐܝܐ ܕܘܟܬܐ ܟܣ crown ܕܝܗ. Perfect. Audrey, a little bit here, please, so the people can see the side, how I'm doing the sides. Perfect. ܗܕܝܐ ܠܐܟܐ ܥܒܕܢ ܠܗ، ܒܣܒܪܢ ܗܕܟܐ. ܫܩܠܢ ܠܗ ܐܝܬ ܩܕܡܝܬܐ ܡܢ ܕܐܝܬ ܐܘܠܬܚ. ܚܪܬܐ ܒܨܠܝ ܡܢ ܪܝܚܐ ܠܟܪܝܐ، okay? ܚܪܬܐ ܚܪܬܐ ܙܘܪܢ ܟܠܗ. ܕܐܟܝ ܕܝܬܘܢ ܒܚܙܝܐ ܐܝܕܝ ܟܠܗ ܥܕܢܐ نفس ܥܕܢܐ ܝܠܗ، ܡܚܟܘܚ ܠܗ line ܕܝܝ. If you come near, please, they can see the line. Yes, more on this area. ܘܠܐ ܡܒܝܘܢܐ line ܕܝܝ ܚܘܬܗ، okay? ܚܪܬܐ ܒܟܡܠܢ ܗܕܟܐ. ܬܙܢ ܟܠܗ ܥܕܢܐ ܗܠ ܐܟܐ. ܠܩܕܡܐ. ܕܐܟܝ ܕܝܬܘܢ ܒܚܙܝܐ ܒܠܟܐ ܓܘ ܢܗܪܐ. ܘܠܐ ܡܒܝܘܢܐ ܙܘܪܢ ܠܐܟܐ. ܚܪܬܐ ܣܪܩܬ ܠܗ ܛܠܒܝܐ ܒܐܝܕܐ، ܡܪܡܬ ܠܗ ܚܕܟܡܐ ܚܣ ܡܘܠܐ ܒܪܝܐ، ܚܪܬܐ ܟܡܠܚ ܐܢ ܐܚܪܢܐ، okay? ܨܠܚ ܒܘܫ ܟܪܝܐ، ܨܠܚ ܟܠ ܥܕܢܐ ܡܢ ܪܝܚܐ ܠܟܪܝܐ. Okay. ܫܩܠܢ ܠܗ ܕܐܟܝ ܕܩܡ ܫܩܠܢ ܠܗ ܩܕܡ ܥܕܢܐ. ܐܘܠܢ ܐܘܠܬܚ ܦܝܦܠܝܐ ܗܕܝܐ ܐܘܠܬܚ. ܬܘܢ ܨܠܝܐ. ܡܐܟܐ ܝܠܗ ܟܪܝܐ، ܡܐܟܐ ܝܠܗ ܪܝܚܐ، ܡܩܪܛܢ. ܩܕ ܨܠܝܢ ܡܢ ܪܝܚܐ ܠܟܪܝܐ. ܘܒܨܠܚ ܟܪܝܐ. ܐܢ ܐܝܬܠܘܟܘܢ ܒܘܩܪܐ ܟܬܒܝܬܘܢ ܠܝ. Perfect. ܐܢ ܝܠܗ ܟܘܣܐ ܒܪܝܙܐ، ܫܩܠܬ ܐܘܐ. ܒܘܫ ܣܢܝܐ ܝܠܗ ܟܘܣܐ ܡܝܢܐ ܩܡ ܡܩܪܛܐ، okay? ܬܘܕܘܬܘܢ ܠܗ ܡܝܢܐ، ܚܪܬܐ ܟܡܠܘܬܘܢ. ܕܐܟܝ ܕܥܒܕ ܠܢ ܩܡ ܬܪܝ ܓܗ̈ܐ، step ܕܝܢ ܩܕܡܝܬܐ ܬܪܝ ܓܗ̈ܐ، ܗܕܟܐ ܬܘܕ. ܚܬܬ؟ Yeah. ܕܐܟܝ ܕܝܬܘܢ ܒܚܙܝܐ ܒܩܘܪܐ ܝܢܐ موديل ܕܝܝ ܕܐܟܝ، ܡܪܐ ܪܒܐ ܨܦܝܝ ܝܠܗ. Perfect. ܚܪܬܐ ܒܣܪܩܢ، ܕܐܟܝ ܕܝܘܢ ܥܒܕ ܠܗ ܒܣܪܩܢ، ܒܙܝܦܢ، ܒܣܪܩܢ، ܛܠܢ ܒܝܗ. ܚܪܬܐ ܨܠܝܢ ܐܝ ܐܘܠܬܚ. ܐܝ ܕܐܘܠܬܚ ܚܕܟܡܐ ܒܘܫ ܟܪܝܬܐ ܒܬ ܗܘܝܐ. ܟܡܐ ܕܝܘܚ ܩܪܒܘܢܐ ܠܓܠܕܐ، ܬܡܐ ܒܘܫ ܟܪܝܬܐ ܒܬ ܗܘܝܐ. ܫܩܠܢ ܕܐܟܝ ܕܩܡ ܫܩܠܢ ܩܕܡ ܥܕܢܐ، ܟܪܝܬܐ ܠܐܟܐ، ܪܚܬܐ ܠܐܟܐ، ܒܨܠܚ. ܪܒܐ ܣܢܝܐ. ܚܪܬܐ ܐܬܚܢ ܙܘܪܐ ܐܢܐ ܒܘܫ ܣܢܝܐ ܝܠܗ ܩܬܘܟܘܢ، ܩܕ ܚܙܘܬܘܢ. ܬܘܢ ܙܘܪܐ، ܙܘܪܐ. ܒܣ ܡܨܝܬ ܫܩܠܬ ܠܗ ܟܘܣܐ، ܚܕ ܐܘܪܚܐ ܐܚܪܬܐ، ܗܕܟܐ. ܐܝܐ ܝܠܗ ܒܬܪ ܕܝܠܝܦܘܬܐ ܡܩܪܛܘܬܐ ܪܒܐ ܨܦܝܝ، ܩܕ ܡܨܬ ܥܒܕܬ control ܨܘܒܬܐ، ܗܕܟܐ. ܒܣ ܠܝܬܘܢ ܣܢܝܩܐ، ܐܢ ܐܝܬܘܢ ܚܕ ܬܬܝܐ ܒܕܝܗ، ܕܐܟܝ ܕܩܡ ܥܒܕܢ ܩܕܡ ܥܕܢܐ ܗܕܟ ܫܪܘܬܘܢ ܒܘܫ ܣܢܝܐ ܝܠܗ، ܒܣ ܥܕܢܐ ܕܝܠܝܦܘܬܐ ܡܩܪܛܐ ܨܦܝܝ، ܬܘܕܘܬܘܢ ܗܕܟܐ. ܚܪܬܐ ܒܨܠܝܐ ܗܕܟܐ، ܕܒܩܢ ܟܘܣܐ، ܒܣ ܡܨܝܬ ܕܐܟܝ ܕܥܒܕ ܠܝ ܩܡ ܚܕܟܡܐ، ܗܠ ܗܕܟܐ ܫܩܠܬ ܠܗ، ܡܩܪܛܬ. ܡܩܪܛܬ. Okay. ܨܠܝܬ ܫܩܠܬ ܠܗ ܐܢܐ ܕܝܠܗ ܠܝܛܐ ܙܝܕܐ. Perfect. ܒܬܪ ܕܐܝܐ ܦܪܩ ܠܗ، ܗܕܝܐ ܪܒܐ important ܝܠܗ ܥܒܕܚ line ܕܝܢ ܠܐܟܐ. ܩܕ ܢܬܝܬܐ ܟܪܝܣ، ܢܬܝܬܐ. Perfect. ܗܕܝܐ ܠܐܟܐ ܪܒܐ important، ܐܢܐ ܒܘܫ ܪܝܚܐ ܝܠܗ. ܚܕܟܡܐ ܡܟܪܚ ܠܗ، ܒܩܪܬ ܠܗ ܐܘ ܝܫܩܠ ܠܗ ܟܠܗ ܡܣܝܬܐ. Of course، ܐܘܐ موديل ܕܝܝ ܫܩܠ ܠܗ، ܦܒܥܒܕܢ ܩܐ ܠܗ ܕܝܗ line ܕܝܗ. ܡܚܒ ܫܩܠ ܡܣܝܬܐ. ܡܬܒܢ ܠܗ ܡܣܪܩܬܝ ܕܐܟܝ ܕܐܢ ܦܝܠܡ̈ܐ ܐܚܪ̈ܢܐ ܩܕܡܝ̈ܐ ܗܕܟܐ ܡܠܦܬܢ ܠܘܟܘܢ ܐܘܦ ܓܘ ܕܗܝ ܕكريستيانو رونالدو ܕܐܟܝ ܕܒܩܘܬܘ ܝܠܗ. ܨܘܒܘܬܐ ܗܕܟܐ. ܕܫܘܬܘ ܝܠܗ. ܒܢܐ ܒܛܠܘܬܘ ܒܝܗ، okay؟ ܗܕܝܐ ܗܕܟܐ. ܚܪܬܐ ܒܫܩܠܚ ܡܐܟܐ ܟܘܣܐ. ܡܣܪܩܬܐ ܡܬܚ ܠܗ. ܟܡܐ ܕܦܠܛܝ ܡܢ ܡܣܪܩܬܐ ܬܡܐ ܒܓܪܚ ܠܗ. ܦܐ ܗܘܝܐ ܝܠܗ ܗܕܟܐ. ܚܪܬܐ ܒܙܘܪܚ. ܗܠ ܒܗܝ ܡܣܪܩܬܐ ܒܗܝ ܐܝܕܐ. ܫܩܠܢ ܠܗ ܟܘܣܐ. ܕܐܟܝ ܕܝܬܘܢ ܒܚܙܝܐ ܚܕ ܠܝܢܝܢ ܥܒܕܐ ܚܕ ܡܢܕܝ. ܚܕܟܡܐ ܐܝܬ ܠܗ ܒܠܟܐ ܕcrown ܠܐܟܐ ܠܬܚܬ. ܠܐ ܝܠܗ ܪܒܐ important. ܣܪܩܘܬܘ ܠܗ ܟܘܣܐ. ܐܘ ܕܡܨܘܬܘ ܡܩܪܛܘܬܘ ܠܗ، ܡܩܪܛܘܬܘ ܠܗ. ܗܕܝܐ ܗܕܟ ܬܘܕܢ ܕܐܟܝ ܕܝ ܬܡܐ ܬܘܕܢ ܠܐܟܐ. ܡܬܒܢ ܠܗ ܡܣܪܩܬܝ. ܗܝܓܗ ܗܕܟܐ ܒܕܒܩܢ ܠܗ. It depends ܟܡܐ ܪܫܐ ܓܘܪܐ ܝܠܗ ܘܐܝܟܐ ܕܓܘ ܕܐܢܝ ܕܟܬܐ ܕܟܠܝܬܐ. ܡܨܬ ܗܡ ܗܕܟܐ ܥܒܕܬ. ܒܣ ܒܘܫ ܣܢܝ ܝܠܗ ܩܕ ܡܛܝܬ ܠܗ line ܨܦܝܝ. ܩܕ ܐܝܕܟ ܠܐ ܩܝܬ ܪܫܐ ܕܒܩܬ ܠܗ ܡܣܪܩܬܐ ܐܟܐ. ܠܐܟܐ ܒܡܣܘܪܢ ܠܗ ܕܐܟܝ ܩܕܡܝܐ. Perfect. ܚܕ line ܒܕܒܩܬ ܠܗ. ܐܦܢ ܦܠܛܬ ܠܗ ܟܪܝܐ. ܡܬܒܬ ܠܗ ܡܣܪܩܬܐ، ܓܪܫܬ ܠܗ ܟܘܣܐ. ܩܕ ܝܕܥܬ ܐܝܟܐ ܕܥܒܕ ܠܗ ܟܠܗ control ܕܥܒܕܬ ܠܗ. ܪܒܐ ܣܢܝ ܝܠܗ. ܠܐܟܐ ܗܡܢ ܕܐܟܝ ܕܝܬܘܢ ܒܚܙܝܐ ܐܟܐ crown ܕܝܗ ܪܒܐ ܚܝܠܢܐ ܝܠܗ، ܘܠܐ ܙܘܪܐ ܟܘܣܐ ܪܒܐ. ܦܒܣܪܩܢ ܠܗ ܐܘܬܐ ܚܙܢ ܟܡܐ ܐܝܬ ܐܚܪܢܐ ܡܢܗ ܟܘܣܐ، ܒܓܪܫܢ ܠܗ ܚܕܟܐ ܠܒܬܪܐ ܟܘܣܐ. ܩܕ ܗܘܐ ܨܦܝܝ. ܚܪܬܐ ܡܟܦܢ ܠܗ ܪܫܐ، ܕܒܩܢ ܠܗ ܐܝܕܝ، ܨܘܒܘܬܐ ܗܕܟܐ، ܨܘܒܬܝ ܬܡܐ. ܡܣܪܩܬܐ ܡܨܝܐ ܦܝܫܐ ܓܘ ܐܝܕܐ، ܡܨܝܐ ܕܫܩܠܬ ܠܗ ܪܦܬ ܠܗ، ܒܣ ܐܢܐ ܓܘ ܐܝܕܝ ܝܠܗ ܩܕ ܥܒܕܢ control ܡܢ ܥܒܕܐ. ܕܒܩܬ ܠܗ ܪܫܐ ܩܕ ܠܐ ܓܘܓ، okay؟ ܡܬܒܢ ܠܗ ܚܪܬܐ ܐܝܐ، ܝܕܥܢ ܡܘ ܝܠܗ ܒܪܝܐ. Perfect، ܣܪܩܬ ܠܗ. ܡܢ ܗܕܟ ܫܒܩܢ ܠܗ ܓܘ ܐܝܕܝ ܩܕ ܥܕܢܐ ܕܡܩܪܘܬܐ ܟܘܣܐ ܣܪܩ. ܚܪܬܐ ܚܙܢ ܡܘ ܝܠܗ ܒܪܝܐ. ܐܢܐ ܚܕ ܪܝܚܐ، ܚܕܟܐ ܪܝܚܐ ܝܠܗ ܩܕ ܣܪܩ ܠܗ. ܠܐ ܪܒܐ. Okay، ܚܪܬܐ ܡܘ ܒܬ ܥܒܕܢ؟ ܚܕܟܡܐ ܐܘܪܙܐ. Please, this, can you come near? Please, for the، ܐܢܐ ܚܕܟܡܐ ܐܝܬ ܠܗ ܡܣܝܬ̈ܐ، ܐܦܢ ܡܩܪܛܚ ܠܗ. ܐܢܐ ܡܣܝܬ̈ܐ. Close، ܕܘܡܐ ܝܐܘܚܕܚ. ܡܘ ܐܡܪܘܬܘ ܠܗ ܨܝܡܝ ܠܗ ܥܝܢܝܐ، ܩܕ ܡܩܪܛܚ ܠܗ ܐܢܐ ܚܕܟܐ ܟܪܝܐ ܝܠܗ، ܪܒܐ ܪܝܚܐ ܝܠܗ، خاصة ܐܢ ܫܢ̈ܐ ܥܒܪܝ ܝܢܐ، ܐܘܪܙܐ ܓܘܪܐ ܒܫܢ̈ܐ، ܒܟܬܬ̈ܐ ܓܘܪܐ ܒܫܢ̈ܐ، ܪܒܐ ܪܝܚܝ. ܦܐ ܐܢܐ ܡܘ ܥܒܕܢ؟ ܡܬܒܢ ܠܗ ܡܣܪܩܬܝ ܗܕܟܐ، ܣܪܩܢ ܠܗ ܐܢܐ ܡܣܝܬ̈ܐ ܐܘܠܬܘܢ ܐܘ ܐܠܘܢ، ܒܨܦܝܝ ܝܠܗ ܐܠܘܢ، ܡܩܪܛܢ ܠܗ ܗܕܟܐ ܒܡܫܝܢܐ. ܡܨܝܐ ܒܡܣܪܩܬܐ، ܒܣ ܐܢܐ ܡܩܪܛܢ ܠܗ ܐܝܐ ܠܐܢ ܪܒܐ ܬܪܝܨܐ ܝܢܐ ܡܣܝܬ̈ܐ، ܦܐ ܠܐ ܣܢܝܩܐ ܠܕܐܢܐ، ܚܕܟܐ ܡܩܪܛܚ ܠܗ ܗܕܟܐ. ܒܘܫ ܫܛܪܢܐ ܩܕ ܫܘܦܪܐ ܕܥܝܢܝ ܦܠܛܝ. Perfect. ܗܕܝܐ ܡܘ ܒܬ ܥܒܕܢ؟ ܡܒܪܙܢ ܠܗ ܟܘܣܐ، ܩܕ ܚܙܢ ܕܐܟܝ ܝܠܗ ܦܠܛܐ ܕܟܘܣܐ ܕܝܗ. ܐܘ ܚܕ. ܕܐܟܝ ܕܝܬܘܢ ܒܚܙܝܐ ܡܒܪܘܙܢ ܠܗ ܒܐܝܕܝ، ܙܝܦܢ ܠܗ ܟܘܣܐ، ܡܙܘܪܢ ܠܗ، ܩܕ ܓܠܕܐ ܒܪܙ ܟܘܣܐ، okay؟ ܕܐܟܝ ܕܝܠܗ موديل ܒܓܘܓܐ، ܗܕܟ ܥܒܕܢ ܠܗ، ܙܝܦܢ ܠܗ ܡܪܡܢ ܠܗ ܐܘ ܟܘܣܐ. ܦܬܚܚ ܠܗ ܡܝܕܝ ܟܘܣܐ، ܐܘܐ ܝܠܗ ܦܬܚܬܐ ܕܟܘܣܐ ܡܚܘܪܬܐ، ܪܒܐ important ܝܠܗ، okay؟ ܕܐܟܝ ܒܪܙ ܟܘܣܐ، ܐܘܐ ܝܠܗ natural ܡܦܠܬܐ ܕܟܘܣܐ، ܒܣ ܪܒܐ ܬܪܝܨܐ ܝܠܗ ܗܕܝܐ ܟܘܣܐ. ܦܐ ܥܒܕܚ ܠܗ ܒܐܝܕܝܐ ܡܩܨ ܕܝܬܘܢ ܘܐܡܪܬ ܠܘܟܘܢ ܝܠܗ my favorite، ܐܝܐ ܝܠܗ 10% ܡܨܠܐ ܠܗ ܟܘܣܐ. ܪܒܐ، ܪܒܐ مهم. Perfect. Can you come near, please? On the, here. ܗܕܝܐ ܕܒܩܢ ܠܗ ܟܘܣܐ، ܡܬܒܢ ܠܗ ܡܩܨܬܝ ܗܕܟܐ. ܚܕܟܐ ܡܢܩܨܢ ܠܗ ܟܘܣܐ ܩܕ ܗܘܐ ܪܒܐ ܪܒܐ ܢܝܚܐ ܡܦܠܐ، ܠܐ ܬܪܝܨܐ، ܚܕܟܐ ܢܝܚܐ. Yes, perfect. ܬܙܢ ܐܬܝܢ ܕܘܝ ܐܘܚ ܡܪܕܝܚܬܘ. ܥܕܢܐ ܕܗܕܟܐ ܬܘܬ ܥܒܕܐ ܒܘܫ ܨܦܝܝ ܝܠܗ ܒܩܪܘܬܐ ܝܠܗ model ܘ customer ܕܝܘܟ ܨܝܡ ܠܗ ܥܝܢܐ ܒܘܫ ܨܦܝܝ. ܡܣܝܬܐ ܒܪܝܙܐ ܝܠܗ ܠܐ ܨܦܝܝ ܥܒܪܝ ܓܘ ܥܝܢܐ. Perfect. Yeah. ܚܙܝܬ، ܐܢܐ ܓܘ ܕܐܢܐ point ܕܝܢ ܥܒܕܐ ܢܝܗܐ ܕܝܗ، ܒܣ ܠܐܟܐ ܘܠܐܟܐ ܒܪܐ، ܐܢܐ ܒܐܙܢ ܗܕܟܐ. ܡܘܪܢ ܡܩܨ ܕܝ ܒܨܠܝܢ. ܡܐܟܐ ܘܪܕܐ، ܡܐܟܐ ܫܡܫܐ ܦܬܚܐ. Okay؟ ܣܝܡܘ ܨܠܝܢ ܡܢܗ ܕܝܗ. ܕܐܟܝ ܕܒܥܝܢ ܢܦܠ ܟܘܣܐ. ܚܪܬܐ ܡܘܪܢ ܐܝܬܘܬܝ ܚܙܢ ܕܐܟܝ ܝܠܗ ܢܩܝܕܐ ܝܠܗ، ܚܕ ܗܠܐ ܡܛܪܝܣܐ ܝܠܗ. Perfect. Okay، ܕܐܟܝ ܕܝܬܘܢ ܒܚܙܝܐ، ܚܕܟܡܐ ܕܘܟܢ̈ܐ ܛܪܝܣܐ ܝܠܗ ܟܘܣܐ، ܡܘܪܢ ܡܩܨܬܐ ܬܡܐ. ܗܐ، perfect. ܗܐ. موديل ܕܝܝ ܝܠܗ ܗܘܠܢܕܝܐ، ܦܐ ܐܢܐ ܗܡܙܘܡܢ ܡܢ ܗܘܠܢܕܝ ܩܕ ܐܡܪܢ ܨܘܡ ܥܝܢܘܟ ܦܬܘܚ ܥܝܢܘܟ، of course، ܪܒܐ important ܝܠܗ. Okay. ܚܪܬܐ ܕܥܒܕܢ ܗܕܟܐ، ܚܙܝܡܘܢ ܟܠ ܥܕܢܐ ܕܫܩܠܐ ܟܘܣܐ، ܚܦܘܦܢ ܕܩܪܢ ܒܐܝܕܝ ܕܟܘܣܐ. ܚܪܬܐ ܪܒܐ important ܝܠܗ، ܝܥܢܝ really important ܝܠܗ ܥܒܕܬ ܠܗ control ܟܘܣܐ، إنه ܕܘܣ ܕܡܘܩܪܛ ܠܗ. ܦܐ ܒܣܪܩܢ ܟܘܣܐ ܗܕܟܐ، ܓܘ ܡܝܐ ܐܘ ܚܕܝܚܐ. ܐܝܘܐ، yeah, yeah, yeah. Yeah, it's good. ܪܝܡܐ. ܘܡܩܪܛܬ ܠܗ، ܝܥܢܝ ܫܩܠܬ ܟܘܣܐ ܗܕܟܐ ܚܝܫܐ. ܦܐ ܕܝ ܒܫܩܠܢ ܡܐܟܐ، ܩܕ ܐܢܐ ܛܦܬܐ ܕܝܠܗ ܦܠܝܛܐ زيادة، ܫܩܠܢ ܡܩܪܛܢ. ܪܒܐ important ܝܠܗ. ܡܐܟܐ ܐܝܐ ܚܫܬܐ ܬܝܬܐ، ܡܐܟܐ ܚܕ ܚܛ ܐܚܪܢܐ. ܗܕܟܐ ܐܢ ܐܙܚ، ܐܙܚ ܚܪܬܐ ܗܕܟܐ. Okay؟ ܡܐܟܐ X. ܚܫܬܐ ܬܝܬܐ. Perfect. ܕܐܟܝ ܕܝܬܘܢ ܒܚܙܝܐ ܗܕܟܐ ܗܘܝܠܗ ܚܪܬܐ ܐܘܐ ܩܕ ܟܠܗ ܡܣܝܬܐ ܦܠܛܝ، ܘܐܢ ܓܘ ܦܬܐ ܕܟܐ ܡܩܪܛܚ ܠܗ، okay؟ Okay. ܬܘܕܘܬܘ ܗܕܟܐ ܐܝܬܬܘܟܘܢ، ܐܝܐ ܕܠܩܕܡܐ، please، ܢܟܘܢ. ܐܝܐ ܕܠܩܕܡܐ ܪܒܐ important ܝܠܗ. ܐܝܐ ܓܪܓ ܗܘܝܐ ܒܘܫ ܟܪܝܬܐ ܡܢ ܠܐܟܐ. ܦܐ ܚܪܬܐ ܐܝܐ ܕܥܒܕܢ ܟܪܝܬܐ. ܫܩܠܢ ܓܘ ܐܝܕܝ، ܨܒܥܬܝ ܡܩܪܛܢ ܢܝܚܐ. ܓܘ beginning ܕܝܗ، ܩܕܡܝܬܐ، ܡܩܪܛܢ ܗܕܟܐ. ܚܪܬܐ ܡܩܪܛܢ ܓܘܗ. ܡܘܕܝ ܓܘܗ؟ ܩܕ ܗܘܐ ܪܒܐ natural ܢܦܠ. ܝܠܗ ܪܒܐ easy، ܕܐܟܝ ܐܡܪܝ ܠܗ، ܣܢܝ. Okay، ܗܕܟܐ. ܡܘܪܢ ܡܩܨܬܝ ܚܕ ܚܕ ܓܘܗ. ܚܪܬܐ ܡܩܪܛܢ ܗܕܟܐ. ܚܪܬܐ ܚܕ ܚܕ ܡܣܝܬܐ ܐܙܝ. ܐܝܬܬܐ ܛܠܒ ܟܘܣܐ. ܕܐܟܝ ܕܝܬܘܢ ܩܡ ܕܐܢܐ. Okay، ܡܬܝ ܐܢܐ ܡܦܠܚܢ product ܓܘ ܟܘܣܐ ܕܝܗ. ܐܢܐ ܕܐܟܝ ܕܝܬܘܢ ܡܦܠܚܢ ܘܠܐ. ܕܪܝܢ ܚܕܟܡܐ wax. ܩܐ ܕܐܘܐ ܪܒܐ ܡܚܒܢ، ܐܘܐ ܕܝܠܗ ܪܒܐ، ܝܠܗ ܝܡܪܝ ܠܗ smooth brilliancy ܕܘܠܐ، ܪܒܐ creamy ܝܠܗ، ܐܢ ܐܝܬܠܘܟ wax ܗܕܟܐ ܗܘ creamy، ܚܘܪܢܝܐ، ܩܡܘ ܚܘܪܢܝܐ؟ ܡܢ color ܕܟܘܣܐ، ܩܕ ܠܚܡ، okay؟ ܚܕܟܡܐ ܒܕܪܝܢ، ܐܘܐ دايماً ܕܪܘܬ ܠܗ ܓܘ ܟܘܣܐ ܒܪܝܙܐ، ܠܐ ܟܘܣܐ ܡܝܢܐ، ܕܐܟܝ ܕܝܠܗ ܐܘܐ ܟܘܣܐ ܒܪܝܙܐ. Yes. Perfect. ܕܐܟܝ ܕܝܬܘܢ ܒܚܙܝܐ ܡܢ ܕܐܝܐ ܕܘܟܬܐ، please, Audrey, here. ܕܐܟܝ ܕܝܬܘܢ ܒܚܙܝܐ ܠܐܟܐ، ܗܕܟܐ ܦܬܚ ܟܘܣܐ، ܦܐ ܡܐܟܐ ܒܓܪܫܢ ܠܩܕܡܐ. ܓܪܫܢ ܠܡܙܘܪܢ ܡܢܗ ܢܬܝܬܐ ܠܩܕܡܐ ܟܣ ܦܬܐ. ܚܪܬܐ ܐܝܬ ܠܩܕܡܐ ܡܪܡܢܐ. ܒܚܙܝܐ ܝܬܘܢ ܓܘ ܢܘܪܐ؟ The front, please, the front, yes. ܐܝܐ ܡܪܡܢܐ، ܐܢܐ ܒܕܝܫܢܐ ܩܕ ܒܘܫ ܛܫܝ ܐܝ ܕܘܟܬܐ ܕܝܠܗ ܪܒܐ ܚܕܟܡܐ. Okay. ܚܡܐ ܝܐ ܕܪܝܣ، ܡܪܒܐ. Yeah، ܐܘܐ ܝܠܗ موديل ܕܝܝ، ܝܠܗ ܗܘܠܢܕܝܐ موديل ܕܝܝ، ܒܣ George Clooney ܩܡ ܥܒܕܢܗ. ܐܘܐ ܒܫܩܠܢ، ܚܙܝܬܘܢ ܠܗ ܒܣ ܦܝܕܐ. Yeah, yeah. ܐܘܐ ܝܠܗ موديل ܕܝܝ، ܗܕܝܐ ܗܕܟܐ ܗܘܐ ܠܗ موديل، ܐܢ ܐܝܬܠܘܟܘܢ ܒܘܩܪܐ ܐܡܪܘܬܘܢ ܠܝ، ܟܬܒܘܬܘܢ ܠܝ، ܐܘܐ ܚܙܝܡܘܢ ܠܗ ܡܒܪܐ ܗܡ ܡܣܘܪܢ ܟܘܪܣܝ. ܐܘܐ ܝܠܗ George Clooney haircuts. ܐܢܐ ܥܒܕ ܠܝ ܩܐܠܘܟܘܢ. Hoe vind je het? You like it? You like it? Yes, very much. Very good. Okay, ܐܢܐ ܝܘܢ Vivian Hermos، ܝܘܢ top stylist, color specialist. ܗܘܝܬܘܢ ܒܣܝܡ̈ܐ ܪܒܐ ܕܝܬܘܢ ܦܪܘܓܐ ܐܠܝ. ܐܢ ܐܝܬܠܘܟܘܢ ܒܘܩܪܐ ܟܬܒܝܬܘܢ ܠܝ، ܐܢܐ ܒܓܘܒܢܘܟܘܢ. Bye bye. ܝܘܡܟ ܐܘܟܣܚܘ، dag. Dag, het was fantastisch. ܐܝܐ ܦܘܠܢܕܝ ܝܠܗ، bye. Ja, en ik raad jullie, I recommend, you all have to come here because it's beautiful. Nice people. Thank you, thank you very much. Yes, you're welcome. Thank you. ܒܣܝܡܐ ܪܒܐ. Bye bye. Ciao. Bye.